ປາດ ພີ່ນ້ອງເບິ່ງແດ່ ເຕັມກະໂຕກໃຫຍ່. ແມ່ປ້າບຸນນະ ລາວບໍ່ກິນບໍ່? ຈ້ຳປາພີ່ນ້ອງນີ້ ຈ້ຳປາພີ່ນ້ອງ ຈ້ຳປາ. ມາເດີພີ່ນ້ອງ ແຊບໆເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີພີ່ນ້ອງ. ພໍ່ນ້ອງເມຍຫາກະມາແຕ່ອັນຕຶກແຫພີ່ນ້ອງ ໄປຕຶກຢູ່ບ້ານຫ້ວຍມ່ວງພຸ້ນ ບ້ານຍາດ ຕຶກເອົາຢູ່ໜອງ ມາເຮັດເມນູຈ້ຳປາ. ໄປກັບຊີມອນບໍ່? ຊີມອນ ຊີມອນບໍ່? ໄປແຕ່ເຊົ້າພຸ້ນພີ່ນ້ອງ. ຕຶກນ້ອງຄຸນໜູແຈ່ມ ໄດ້ຫຼາຍເຕີບບໍ່? ປາຍັງຫຼາຍບໍ່? ສະຫວັນບ້ານ ຫຼາຍປາ ປາຫວຽດ ມີປາຕົວໃຫຍ່ ອອກແຮງ ສະເພາະເຮືອບົວບົວ. ຕອນນີ້ລາວກິນແກງໜໍ່ໄມ້ອີ່ມແລ້ວ. ເອົາ ປາລີລາວບໍ່ມາບໍ່? ກິນແກງໜໍ່ໄມ້ອີ່ມ ຍັງບໍ່ເຊີນ. ຖ້າກິນເຂົ້າອີ່ມແລ້ວ ມາສວຍ ອີ່ມ. ບ່າຍໂມງແລ້ວເດີພີ່ນ້ອງຕອນນີ້ ມາເຫຼືອຊອງກັບບັກມ່ອນ ຫ້ວຍ ຊິກິນບໍ່ຈ້ຳ. ບໍ່ໄດ້ນັດກັນໄວ້ຫັ້ນເນາະ. ການອຸ່ນມາແຕ່ບ້ານໂພນລະບໍ່ວະ? ມັນໂທໃຫ້ອຸ່ນແດ່. ໄປເຫັນກັບໝໍແປັບຢູ່ນາການ ກັບຕາລິວນະ ຖາມເພິ່ນນະ ໄປທາງໃດວະ? ກໍເພິ່ນໄປນາຈິກ ໄປນາຈິກ ເພິ່ນມີກະສອບນີ້ ຊື້ເຂົ້າໄປກິນກັບປ້າວະ ເພິ່ນ ຫ້ວຍ ເວົ້າອີການແປັບວ່າ ໄປທາງໃດດຽວນີ້. ໝໍແປັບໄປຫາຂອງປອມບໍ່? ອອກລ່າແລ້ວເນາະ ໃກ້ຊິລົງໄປເຮັດງານແລ້ວເດ້. ໄປແລ້ວເນາະ ເຂົາພາໄປທາງໃດ ເຂົາໄດ້ແລ່ນນອດຕົວໜຶ່ງ. ບ່າວແປັບຊິລົງໄປທຳງານອີກແລ້ວພີ່ນ້ອງ ວັນທີ 10 ນີ້ລາວວ່າ ລົງໄປສູ້ງານຕໍ່. ຊີມອນເດ້ ມື້ໃດໄປ? ແລ້ວກະລູກສາວເຈ້ແຫຼລົງແລ້ວເດີພີ່ນ້ອງ ລົງໄປເຮັດງານກຸງເທບແລ້ວ. ມັນໄດ້ງານລົງໄປໄວ້ກັບ ໄປນຳໃຜກໍ ໄປເຮັດງານອັນຂາຍປີ້ງຍ່າງ. ຊີມອນເດ້ ຊີມອນບໍ່ຢາກລົງບໍ່? ຍັງຫ່ວງນົກຢູ່ບໍ່? ຊີມອນໄປບໍ່ໄດ້ດອກ ໄປເຈ້ແຫຼຫິວໂລດແລ້ວ ຫິວຫາແນວມາໃຫ້ກິນແລ້ວ ຊີມອນ. ໃຄຕິຫິວ ໄປປຸບລາວກໍສະບາຍແລ້ວ ບໍ່ຍາກໂງ່ມາ ແຕ່ງົວຕິຊິເຊັດເບິດນະມອນ. ລ້ຽງໃນຖົງນີ້ ຖົງນີ້ລ້ຽງ ຂັບກະທຸງເລີຍບໍ່? ພໍມັນຊິລົງນາເດ້ພີ່ນ້ອງ ສ່ວນຫຼາຍກໍແລ້ວສົງການເຂົາກໍລົງໄປເຮັດງານເບິດແຫຼະເນາະ ບ້ານເຮົາກໍສ່ວນຫຼາຍມີແຕ່ໄປເຮັດງານຢູ່ໄທພຸ້ນແຫຼະ. ໄປບໍ່ໄດ້ ຢູ່ບ້ານເຮົາກໍຈັກຊິຫາຫຍັງເດ້ ແບບວ່າຫາອາຊີບທີ່ຊິໄດ້ເງິນເປັນກ້ອນຍາກພີ່ນ້ອງ. ຄັນວ່າຫາກໍພໍແຕ່ໄດ້ກິນຫັ້ນນະ ພໍແຕ່ໄດ້ກິນໄດ້ເກັບເລັກນ້ອຍ ຫາຢູ່ບ້ານກໍໄດ້ ບໍ່ຄືເຮັດງານຢູ່ໄທນະ. ຊີມອນພຸ້ນແຫຼະເນາະ ຖ້າ 17 18 ພຸ້ນແລ້ວ ເຮັດບັດສະປອດໄດ້. ເຮົາກິນແລ້ວ ກິນເຂົ້າແລ້ວ ແລ້ວກໍມາ. ຊີມອນແຊັດໄປນະ ເຮົາກຳລັງກິນເຂົ້າ. ນີ້ມັນງ່າຍໂດນ ບ່າຍເລີຍ. ບ່າຍເລີຍ ກວ່າເລີຍໄດ໋ນີ້ ບໍ່ແມ່ນ ເຮົາຊອຍປາກ. ມັນຮ້ອນພີ່ນ້ອງເອີຍ ເລີຍພາກັນມາລີ້ກິນຢູ່ຮົ່ມມັນກະບົກ ບໍ່ມີບ່ອນຢູ່. ຊ່ວງນີ້ກໍເບິດແລ້ວພີ່ນ້ອງ ຂອງປູກຂອງຝັງກໍເບິດແລ້ວ ມີແຕ່ຕຽມໂຕລົງນາເນາະ. ບໍ່ຫາວບໍ່ຫືດຊ້ຳພີ່ນ້ອງເອີຍ ປີນີ້ ເຮັດຊ່ຳເຮັດໄດ້ນີ້ລະພີ່ນ້ອງເອີຍ ປີນີ້ບໍ່ໄຫວ ເຖົ້າແລ້ວ ເຮັດຫຼາຍກໍເມື່ອຍ ເຮັດຫຼາຍກໍເມື່ອຍ. ຊ່ຳພໍໄດ້ກິນປີນີ້. ຄະນ້າກໍຢ້ານບໍ່ໄດ້ປາດຢູ່ປີນີ້ ສຸຂະພາບບໍ່ແຂງແຮງ. ວ່າບໍ່ໄດ້ກິນ ຢ້ານຫາເງິນເນາະ. ແລ້ວບໍ່ແຊງກໍວ່າແກ່ບັກໜຶ່ງ ເຈົ້າເຊື່ອກັນເນາະ. ແລ້ວແຕ່ເພິ່ນກໍໄປ ໃຜບໍ່ໄປກໍມາ ມາກວ່າ ໄຖຫົວໜ້ານະ. ວ່າຫຍັງ ວ່າແຊງເດັກສອງໂຕເຂົາມອນ ຈ້າງນະ ໜ້ານຳ ຈ້າງເອົາ ຊິມອນວ່າຮັບເໝົາຢູ່ແລ້ວ ບໍ່ຕ້ອງຫ່ວງ ຊິມອນວ່າ ຊິມອນທັງໄຖໃຫ້ລຸງພ້ອມນີ້ນະ. ຊິມອນວ່າບໍ່ຕ້ອງຫ່ວງ ເອົາເບິດ ອີ່ຫຍັງ ຄະແນນໄດ້ເງິນບໍ່ວະ ເຂົາໃຫຍ່ເດ້ພີ່ນ້ອງ ຈ້າງເທົ່ານັ້ນແຫຼະ ຂ້ອຍກໍປີນ ເຂົາໃຫຍ່ແລ້ວ ແບບແຕ່ກີ້ເຂົາບໍ່ຮູ້ຈັກໃຊ້ເງິນເດ້ ພໍເຂົາໃຫຍ່ມາກໍສົ່ງເສື້ອ ຊື້ນັ້ນຊື້ນີ້ ເຂົາກໍ ຮັບຈອບກາງຄືນໄດ້ ຄັນໄດ້ຍິນສຽງລົດໄຖ ມັນຍັງໄຖ ຫ້າມແມ່ກໍຊ່າງມັນເນາະ ແລ້ວໄວ ຮັບເໝົາເນາະ ກາງເວັນກໍໄຖຜູ້ນີ້ ກາງຄືນກໍຜູ້ນັ້ນ ຕຳຕໍ່ແລ້ວເນາະ. ຖ້າເບິ່ງປີນີ້ພີ່ນ້ອງເຮັດນາ ແຕ່ວ່າຊິມອນ ພອນໄຊ ໜ້າຊິເຮັດທົ່ງດຽວຄືເກົ່າຫັ້ນລະ ບໍ່ໄດ້ເຮັດສອງທົ່ງດອກ ເພາະວ່າປີນີ້ເພິ່ນມີລົດອັດເຟືອງເດ້ ຟ້າວແລ້ວຂອງເຈົ້າຂອງ ແລ້ວກໍຟ້າວໄປອັດເຟືອງແລ້ວປີນີ້ ກໍຊິບໍ່ຄ່ອຍເຫັນຊິມອນນະພີ່ນ້ອງ. ຫາສາມລູກແລ້ວບໍ່ ປີນີ້ເພິ່ນຊິອອກງານເອງເດ້ ເພາະວ່າແຕ່ກີ້ນະ ເພິ່ນຫຸ້ນກັນກັບສ່ຽວເພິ່ນເດ້ ລົດອັດເຟືອງພີ່ນ້ອງ ອອກກັນ ວ່າເພິ່ນຫຸ້ນກັນແລ້ວບໍ່? ແມ່ນ ເພິ່ນຫຸ້ນກັນແລ້ວ ແມ່ເຖົ້າແຫຼ້ຄົນດຽວ ບາດນີ້ເປັນເຈົ້າຂອງຄົນດຽວ ກໍເລີຍແບບຊິໄດ້ໄປກັບຊິມອນ ພອນໄຊແລ້ວບາດນີ້ ຊ່ຳຊິເອົາເງິນບາດນີ້ ຄັນຢ້ານແຕ່ບໍ່ດຸໄປເທົ່ານັ້ນ ອັດເຟືອງ. ໃນບ້ານເຮົາຍັງບໍ່ມີລົດອັດເຟືອງບໍ່? ຍັງບໍ່ມີເລີຍເນາະ ລົດບັກໂລເດ້ ມີຄັນດຽວນະ. ຊ່ຳຊິເອົາຢູ່ຊະ ປີນີ້ບັກໂລມັນກໍຊິອອກຄົນລະເຄື່ອງກັບລູກເຂີຍ ໄດ້ຍິນແວ່ວ ໆ. ຄັນແມ່ນງົວເປັນລາຄານີ້ ແຮ່ງກໍບໍ່ໃຫ້ເວົ້າເນາະ ອັດເຟືອງ. ທຸລະກິດຊິມອນ ພອນໄຊ ພີ່ນ້ອງ ອັດເຟືອງ ເພຍຈຶ່ງແຂນລອຍພຸ້ນເດ້ ມັນທຳມະດາອັດເຟືອງ. ບໍ່ ມັນເມື່ອຍນຳຕາກແດດ ຄືແນວເລີຍ ອັດເຟືອງນະ ເພາະວ່າມັນມາຖືກຊ່ວງກ່ຽວເຂົ້າແລ້ວ ແລ້ວກາງຈືດໂລດ. ອາດຈະບ່ອນເກົ່າ ມັນຊິຍັດເຟືອງຂຶ້ນມາແຊ່ນະຕິ ອັນນີ້ ນັ້ນແຫຼະ ບັດໂກຍເຟືອງມາເຂົ້າມັນຫົວມັນນະ ມັນເມື່ອຍ. ບໍ່ ໃຄຢູ່ຫຼາຍຄົນ ຈ້າງຄົນນຳ ເຂົາເພິ່ນປີກາຍກໍຊ່ອຍ ໃຫ້ເຂົາ ຈ້າງເຂົາຕື່ມເດ້ ຈ້າງຕື່ມກັບຄົນ ຄົນລະ ເພື່ອຈ້າງເພິ່ນຄົນລະ 2 ບາດ. ປີແລ້ວນີ້ເຂົາຍັງໄດ້ກຳໄລເທົ່າໃດ ເຂົາອັນ ລູກນ້ອງລາວກໍຍັງໄດ້ໝື່ນກວ່າບາດ 20,000 ຜູ້ໃດ ໝື່ນກວ່າບາດ ຜູ້ໃດເຂົ້າໄປນະ ໄປໜ້ອຍດຽວນະປີແລ້ວນະ ຂະໜາດວ່າບໍ່ໄດ້ອັດເບິດປີແມ່ນເທົ່າໃດວະ. ກຳໄລແມ່ນລູກນ້ອງຄົນລະດີ. ແມ່ນແລ້ວ ພີ່ຍັງບໍ່ທັນຕັ້ງໂຕໄດ້ເດ້ ພີ່ນ້ຳມູກນ້ຳມັນນີ້ ມັນຫຼາຍຢ່າງ. ບໍ່ ຄັນເຮົາຊິໄປໄລ່ທາງຄ່ານະ ມັນກໍບໍ່ທັນໄດ້ແຫຼະເນາະ ກຳໄລແນວມັນນະ. ລູກນ້ອງນະ ຄົງເອົາຢ່າງດຽວເລີຍ ລູກນ້ອງນີ້ຖືໄປແຕ່ຫຳຢ່າງດຽວເລີຍ ກັບແຮງ ເງິນນະ ນີ້ຈັກໜ້ອຍລົດຊໍແລ້ວ. ບໍ່ໄດ້ລົງທຶນຫຍັງເດ້ລູກນ້ອງ ມີແຕ່ເອົາແຮງເຮັດທຶນ ທຳມາໄດ້ເງິນໂລດ ກໍໄດ້ປຽບຢູ່ນັ້ນແຫຼະ. ພີ່ ຄືລູກຫວີແຕກເອົາແຫຼະ ແລ້ວກໍນ້ຳມັນນີ້ແຫຼະ ລູກຫວີແຕກ ຕີນແຕກ ທຸກສິ່ງຢ່າງຫັ້ນແຫຼະ ໄປຮັບຜິດຊອບ. ເປັນເລື່ອງປົກກະຕິຂອງຫົວໜ້າທີ່ຕ້ອງຮັບຜິດຊອບ. ລູກນ້ອງເຈົ້າຫຍັງກໍແລ້ວແຕ່ ມື້ແລງມາເຂົາເອົາ. ເຮົາຈະໄປວຽກສີ່ມື້ກໍເອົາເດ້ ລົດເພກວ່າກໍນອນ ໂອ້ຍ ກໍສະບາຍແລ້ວ ເທົ່ານັ້ນແຫຼະ. ໃຄຢູ່ມັນບໍ່ເປັນງານລາຍວັນ ເຂົາໃຫ້ເປັນກ້ອນ. ຖ້າເປັນງານລາຍວັນນະກໍຊ່ວຍ ລົດເພກໍນອນນະ ແຮ່ງກໍຄັກ. ອັນນີ້ມັນເຂົາໄລ່ເປັນກ້ອນໃຫ້ ຢາກນອນກໍນອນໂລດແລ້ວ. ເຈົ້າບໍ່ໄດ້ອັດ ເຈົ້າກໍບໍ່ໄດ້ເນາະ. ສະບາຍຕົງນີ້ແຫຼະພີ່ນ້ອງ ຄັນຈ້າງອັນຄົນມາອີ່ຫຍັງຄືກັນ ຄັນຈ້າງແບບເໝົາແບບນີ້ນະ ສະບາຍ. ມັນເບິດໃດ ຄັນລາຍວັນນະບໍ່ຢາກຄຸ້ມ. ພັກຜ່ອນຈັກໜ້ອຍ ລຸກມາກິນອີກ. ເອີ ເຈົ້າໂລດກຽມເຫຼົ້າກຽມເບຍເລີຍ. ນັ້ນແຫຼະ ຄັນເຂົາບໍ່ຊວນລົງຄອງ. ເກ່ງມັນຈະໄປໃຫ້ ຍອມໃຫ້ນ້ອງ. ຝົນກໍຕົກມື້ດຽວເນາະ ຄືນດຽວແລ້ວເລີຍເນາະ. ມາລຳໜ້ອຍໜຶ່ງ. ມາເລີຍ. ມື້ເຊົ້ານີ້ມັນຄຶ້ມມາຢູ່ເດ້ພີ່ນ້ອງ ແຕ່ວ່າບໍ່ຕົກ. ທາງເສຍນະກໍຊວນຢູ່ດຽວນີ້ ຂອງເງິນ. ເສຍໃດ? ເພື່ອຫ້ອງ ຫາກິນແລ້ວຈ້ະ. ອາກາດຮ້ອນໆ ເລີຍບໍ? ເຮັດນ້ຳຂອງຄືຊິຄັກເນາະ. ຍັງທັງນະກ່ອນ. ຈັກມື້ຈັ່ງລົງມອນ? ກ່ອນລົງນາ ລົງນາແລ້ວກໍແລ້ວເລີຍເດ້ນີ້ ບໍ່ໄດ້ໄປໃສເດ້. ກ່ອນລົງນາໄປກິນແຊບໆ ກ່ອນບໍ? ແມ່ນ ກ່ອນລົງນາກໍໄປກິນເຂົ້າຂອງແຊບໆ ເນາະ. ບໍ່ທັນໄດ້ລົງງ່າຍດອກ ຄັນບໍ່ຜ່ານເດືອນ 7 ພຸ້ນ. ປີນີ້ຝົນດີເນາະ ປີນີ້ນ້ຳຖ້ວມເນາະ. ໂອ້ ສາທຸ ຝົນດີແຮ່ງດີແລ້ວເນາະ ປາແຮ່ງກະລົງຕົງ. ໄຟບໍ່ຄ່ອຍແຕກ ນ້ຳຖ້ວມມັນກໍຄັກເນາະ. ວ່າຕອນນັ້ນບໍ? ເອີ ງານບຸນບັ້ງໄຟກັບບັ້ງໄຟແຕກ. ບໍ່ແມ່ນເປັນນ້ຳມັນບັ້ງໄຟບໍ່ດີບໍ່ອ້າຍ? ເຫັນບໍ່ບ້ານເຮົານະ ມັນເປັນໄຟຫຼອກເຮົາແນວ ຈູດບັ້ງໄຟ ຝົນຊິຕົກນຳໃດແຫຼະ ໄປຈູດບັ້ງໄຟ ບຸນບັ້ງໄຟ. ອັນນີ້ເຂົາເວົ້າຫຍອກວ່າ ພະຍາອິນຊິປ່ອຍຝົນຍາມໃດມາຈູດບັ້ງໄຟໄລ່ລາວຕະຫຼອດ. ຊິຈູດ ຝົນຊິຕົກບໍ່ໄດ້ ຈູດບັ້ງໄຟໄລ່ຈັ່ງຊີ້. ເອີ ເລີຍຝົນບໍ່ຕົກໃຫ້ຊ້ຳ. ປີແລ້ວນີ້ພີ່ນ້ອງ ບຸນບັ້ງໄຟຫຼາຍໆ ບ້ານນັ້ນບ້ານນີ້ ຈູດເອົາແທ້ເອົາວ່າ. ນີ້ກໍຊິຫຼາຍບ້ານຢູ່. ໂອ້ ເຈັບທາງດາວບໍ່? ບ້ານດົງກໍມີນະ. ບ້ານດົງ ວັນທີ 13 ເຮົາວ່າ. ຫານ້ຳອີກນະ. ນາຍຸງ. ເດືອນ 6. ມື້ອື່ນແມ່ນທັບໂອ້ ຄືມື້ ໄດ້ຍິນນາຍຸງ. ນາຍຸງທີ່ໃດ? 28 28 ມັນນີ້ບໍ່? ມັນນີ້ ທັບໂອ້. ບຸນບ້ານໃກ້ກໍເຫຼືອແຕ່ບ້ານດົງແຫຼະພີ່ນ້ອງ ວັນທີ 13 ເຂົາເຈົ້າກໍຊິຈັດບຸນບັ້ງໄຟອີກ. ແຕ່ເກົ່າບ້ານບ່າວອ້ອຍກໍຈັດທຸກປີຫັ້ນແຫຼະ ບໍ່ເຄີຍວ່າຊິບໍ່ຈັດດອກ ແຕ່ມາຫາກໍມາບໍ່ຈັດຊ່ວງໂຄວິດນີ້ແຫຼະ ໂຄວິດມານີ້ແຫຼະ ຈຶ່ງວ່າເບຣກມາຍາວ. ປັ່ນປ່ອງກັນໄປເລີຍ. ບຸນບັ້ງໄຟນີ້ແມ່ນອັນສຸດທ້າຍນະ ທ້າຍສຸດນະ. ແຕ່ເກົ່າ 6 ເດືອນ 6 ເນາະ. ແຕ່ເກົ່າບ້ານຄຶມ ໜອງບົວເນາະ. ມັກຂີ່ລົດໄປເບິ່ງແຊວໆ ເນາະ. ຢູ່ໜອງບົວແລ້ວ ສະບາຍສຸດ ໜອງບົວມັນກວ້າງ ໃຜຈະຈອດໃສກໍຈອດລົດ. ເສົາຕຽມແຮ ສົງໄສຊິລົງຄອງຢູ່ບໍ່? ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ. ສະບາຍດີ ສະບາຍດີ. ພອນໄຊຢູ່ຖຽງສົງໄສ. ຫຼາຍເລີຍໃສ່.